ܚܕܒܫܒܐ ܕܐܪܒܥܐ ܕܨܘܡܐ، ܘܟܕ ܓܘ ܚܕܒܫܒܐ ܕܒܐܬܝܐ ܝܠܗ ܒܬ ܩܝܡܐ ܡܘܕܝ ܗܘܐ ܦܠܓܘܬܐ ܕܨܘܡܐ، ܐܠܗܐ ܩܒܠ ܠܗ ܡܢ ܟܠ ܐܢܝ ܕܝܢܐ ܨܝܡܐ. ܒܬܪ ܬܪܝ ܬܠܬܐ ܫܒܘܥ̈ܐ ܒܚܝܠܐ ܕܐܠܗܐ ܒܬ ܥܒܪܚ ܓܘ ܩܝܡܬܐ. ܐܕܝܘܡ ܡܫܚܕܬܐ، ܝܥܢܝ ܐܘܢܓܠܝܘܢ ܩܪܝ ܠܝ ܩܐ ܕܝܘܟܘܢ ܝܗܘܐ ܡܢ ܟܪܘܙܘܬܐ ܕܡܬܝ، ܡܢ ܩܦܠܐܘܢ ܝܢ ܦܣܘܩܐ ܕ21. ܘܡܢ ܦܣܘܩܐ ܕ21، ܝܥܢܝ إصحاح ܕ21 ܩܪܚ ܠܗ، ܒܬ ܚܙܚ ܓܘܗ، ܒܘܫ ܙܘܕܐ ܝܠܗ ܥܒܪܬܐ ܕܡܪܢ ܠܐܘܪܫܠܡ، ܗܘ ܕܟܐ ܦܐܫ ܩܪܝܐ ܥܐܕܐ ܕܐܘܫܥܢܐ. ܐܢ ܐܠܗܐ ܒܣܡܐ ܠܗ ܒܬܪ ܬܪܝ ܬܠܬܐ ܫܒܘܥ̈ܐ ܒܬ ܦܐܫ ܥܒܝܕܐ ܥܐܕܐ ܕܐܘܫܥܢܐ. ܡܪܢ ܐܝܡܢ ܒܥܒܪܐ ܝܠܗ ܓܘ ܐܘܪܫܠܡ ܒܚܕ ܙܘܚܐ ܪܒܐ ܓܘܪܐ، ܐܝܟ ܒܝܕܥܝܐ ܝܘܚ ܓܘ ܝܘܡܐ ܕܐܘܫܥܢܐ، ܝܠ̈ܐ ܙܥܘܪ̈ܐ ܡܩܠܘܚܐ ܐܘܫܥܢܐ ܠܒܪܘܢܐ ܕܕܘܝܕ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܡܪܢ ܬܡܐ تطهير ܥܒܕܐ ܝܠܗ، ܝܥܢܝ ܕܟܘܝܐ ܝܠܗ، purify ܥܒܕܐ ܝܠܗ ܠܗܝܟܠܐ. ܩܕ ܬܡܐ ܒܐܡܪܐ ܝܠܗ ܡܪܢ، ܫܩܘܠܘܢ ܐܢܐ ܛܝܪ̈ܐ ܘܙܘܙ̈ܐ ܘܫܪܟܐ ܕܡܢܕܝܢ̈ܐ ܕܝܗܘܐ ܝܬܝܒܐ ܬܡܐ، exchange ܥܒܕܐ ܙܘܙ̈ܐ، ܐܡܝܪܗ ܫܩܘܠܘܢ ܝܠܗ، ܠܐ ܥܒܕܝܬܘܢ ܝܠܗ ܒܝܬܐ ܕܒܒܝ ܒܝܬܐ ܕܬܓܪܘܬܐ. ܓܘ ܕܐܝܢ ܡܪܢ ܦܪܩܐ ܝܠܗ ܡܢ ܟܠ ܐܢܐ ܡܢܕܝܢ̈ܐ ܘܡܢ ܗܡܙܡܬܗ ܓܘ ܗܝܟܠܐ، ܐܝܡܢ ܒܦܠܛܐ ܝܠܗ، ܐܘܢܓܠܝܘܢ ܕܐܕܝܘܡ ܗܕܟܐ ܫܪܘܝܐ ܝܠܗ، ܐܘܢܓܠܝܘܢ ܕܐܕܝܘܡ ܠܕܐܗܐ ܢܣܒܬ ܝܠܗ. ܒܐܡܪܐ ܝܠܗ ܟܕ ܥܒܪܗ ܝܫܘܥ ܠܗܝܟܠܐ، ܟܕ ܡܠܘܦܐ ܝܗܘܐ، ܐܬܐ ܠܗܘܢ ܟܣܠܗ ܓܘܪ̈ܢܐ ܕܟܗܢ̈ܐ ܘܚܒܪ̈ܢܐ ܕܛܝܦܐ ܘܒܘܩܪܗ ܡܢܗ ܒܐܝܢܝ ܫܘܠܛܢܐ ܒܥܒܕܐ ܝܘܬ ܐܢܐ ܡܢܕܝܢ̈ܐ، ܘܡܢܝ ܝܗܒ ܠܗ ܩܐ ܕܝܘܟ ܐܗܐ ܫܘܠܛܢܐ. ܒܣ ܕܡܘܕܝ ܫܘܠܛܢܐ، ܒܣ ܕܡܘܕܝ سلطة ܗܡܙܘܡܐ ܝܢܐ ܐܢܐ ܣܦܪ̈ܐ ܘܦܪ̈ܝܫܐ. ܚܕ، ܐܝܬ ܡܪܢ ܝܫܘܥ ܡܫܝܚܐ ܠܐ ܝܠܗ ܡܢ ܙܪܥܐ ܕܠܘܝ، ܠܐ ܝܠܗ ܡܢ ܙܪܥܐ ܕܠܘܝ̈ܐ. ܣܒܒ ܠܘܝ̈ܐ ܓܘ ܐܘܪܝܬܐ ܐܢܝ ܝܗܘܘ ܐܚܟܝ ܛܝܦܐ ܕܐܝܬ ܗܘܐ ܠܗܘܢ ܟܗܢܘܬܐ ܟܣܠܗ، ܐܢܝ ܝܗܘܘ ܐܚܟܝ ܕܐܝܬ ܗܘܐ شريعة ܟܣܠܗ، ܐܢܝ ܐܚܟܝ ܡܨܝ ܗܘܘ ܩܕ ܡܠܦܝ ܗܘܘ ܡܢ شريعة. ܐܝܢܐ ܡܪܢ ܝܠܗ ܡܢ سلسلة ܕܝܗܘܕܐ، ܐܢܝ ܝܢܐ ܝܠܕ̈ܐ ܕܝܥܩܘܒ، ܡܢ سلسلة ܕܝܗܘܕܐ، ܣܒܒ ܡܪܬܝ ܡܪܝܡ ܝܗܘܐ ܡܢ سلسلة ܕܝܗܘܕܐ. So ܠܘܝ̈ܐ ܝܢܐ ܠܐܟܐ، ܝܗܘܕܐ ܝܠܗ ܠܐܟܐ. ܐܚܟܝ ܐܢܝ ܡܨܝ ܡܠܦܝ ܒܣ ܕشريعة ܕܢܡܘܣܐ، ܝܢ شريعة ܕܡܘܫܐ. ܐܢܝ ܐܚܪ̈ܢܐ ܟܠܗ ܠܐ ܡܨܝ ܩܫܕܪܝ ܩܕ ܡܠܦܝ. So ܣܦܪ̈ܐ ܘܦܪ̈ܝܫܐ، ܐܢܝ ܕܝܢܐ ܡܠܦܢ̈ܐ، ܕܝܢܐ كتبة، ܠܐ ܝܢܐ ܒܚܡܠܐ ܒܕܐܗܐ ܡܢܕܝ ܕܡܪܢ ܒܥܒܕܐ ܝܠܗ. ܩܐ ܒܘܬ ܕܐܗܐ ܒܐܬܝܐ ܝܢܐ ܒܐܡܪܐ ܝܢܐ ܩܐ ܕܝܘܟ ܐܝܢܝ ܫܘܠܛܢܐ، ܡܢܝ ܝܗܒ ܠܗ ܩܐ ܕܝܘܟ ܐܗܐ سلطة، ܐܗܐ حكمة ܩܕ ܐܢܬ ܗܡܙܡܬ ܡܢ شريعة، ܐܢܬ ܡܠܦܬ، ܐܢܬ ܛܪܕܬ ܐܢܫ̈ܐ ܡܢ ܓܘ ܗܝܟܠܐ، ܡܢܝ ܝܗܒ ܠܗ ܩܐ ܕܝܘܟ ܐܗܐ ܫܘܠܛܢܐ؟ ܐܢܝ ܪܒܐ ܨܦܝܝ ܒܝܕܥܝܐ ܝܢܐ ܩܕ ܡܢܝ ܝܠܗ ܝܗܒܐ ܩܐ ܕܝܗ ܐܗܐ ܫܘܠܛܢܐ. ܪܒܐ ܨܦܝܝ ܒܝܕܥܝܐ ܝܢܐ ܩܕ ܟܠܗ ܢܒܝ̈ܐ، أنبياء، ܐܬܐ ܠܗܘܢ ܢܘܒܝ ܠܗܘܢ ܒܣ ܕܒܪܘܢܐ ܕܐܠܗܐ. ܐܝܢܐ ܥܝܢܝܗܝ ܟܝܡܐ ܠܗܘܢ ܩܕ ܠܐ ܦܪܡܝ ܠܗ، ܗܪ ܕܗܝ ܥܕܢܐ ܥܝܢܝܗܝ ܟܝܡܐ ܠܗܘܢ ܩܕ ܠܐ ܡܘܕܝ ܒܝܗ ܩܕ ܗܘ ܝܠܗ ܡܫܝܚܐ، the Messiah، المسيح، ܕܦܝܫܐ ܝܠܗ ܫܘܕܪܐ ܩܐ ܦܘܪܩܢܐ ܕܥܠܡܐ. ܐܝܢܐ ܡܪܢ ܣܒܒ ܟܐ ܝܕܥ ܓܘ ܠܒܘ̈ܬܐ ܕܐܢܝ ܘܕܝܢ، ܐܚܢܢ ܙܐ ܕܝܘܚ ܟܠܢ ܓܡܝܥܐ ܠܐܟܐ، ܡܪܢ ܟܐ ܝܕܥ ܓܘ ܠܒܘ̈ܬܐ ܕܚܕ ܚܕ ܡܢܢ، ܠܡܘܕܝ ܐܬܚ ܘܠܡܘܕܝ ܗܡܙܡܚ، ܡܘܕܝ ܬܚܡܢܝܬܢ ܝܢܐ، ܟܠܗ ܡܪܢ ܟܐ ܝܕܥ ܠܗܘܢ. ܝܕܥ ܠܗ ܓܘ ܠܒܝܗܝ ܡܘ ܐܝܬ ܗܘܐ. ܐܝܢܐ ܡܪܢ ܠܐ ܒܥܐ ܠܗ ܚܪܝܫܐ ܩܕ ܐܡܪ ܗܘܐ ܩܐ ܕܝܗ ܐܢܐ ܐܗܐ ܡܢܕܝ ܥܒܕܐ ܝܘܢ ܒܫܘܠܛܢܐ ܕܩܘܒܠܐ ܝܘܢ ܡܢ ܒܒܝ. ܠܐ ܐܡܝܪܗ. ܩܡܘ ܩܐ ܕܐܢܝ ܠܐ ܐܡܝܪܗ؟ ܐܝܢܐ ܒܚܙܝܐ ܝܘܚ ܩܐ ܬܠܡܝ̈ܕܐ ܒܐܡܪܐ ܩܐ ܕܝܘܟܘܢ ܦܝܫܠܗ ܝܗܒܐ ܟܠܗ ܣܪܐ ܕܡܠܟܘܬܐ ܒܬ ܦܐܫ ܓܠܝܐ ܩܐ ܕܝܘܟܘܢ. ܣܒܒ ܝܗܘܘ ܚܕܟܡܐ ܐܢܫ̈ܐ ܦܫܝܛܐ، ܚܕܟܡܐ ܐܢܫ̈ܐ ܪܒܐ simple، ܚܕܟܡܐ ܐܢܫ̈ܐ ܪܒܐ ܥܝܕܝ̈ܐ. ܩܐ ܒܘܬ ܕܐܗܐ ܡܪܢ ܓܠܐ ܠܗ ܟܠ ܡܢܕܝ ܕܝܗܘܐ ܓܘ ܠܒܗ، ܓܠܐ ܠܗ ܩܐ ܬܠܡܝ̈ܕܗ، ܣܒܒ ܐܢܝ ܩܒܘܠܐ ܝܗܘܘ ܩܐ ܡܪܢ. ܐܝܢܐ ܐܢܝ ܡܢ ܝܘܡܐ ܩܕܡܝܐ ܗܘܝܐ ܝܢܐ ܟܠܝܐ ܕܪܩܘܒܠ ܕܝܗ. ܣܦܪ̈ܐ، كتبة، Pharisees، ܟܠܗ ܗܘܝܐ ܝܢܐ ܟܠܝܐ ܕܪܩܘܒܠ ܕܝܗ. ܡܪܢ ܠܐ ܒܥܐ ܠܗ ܩܕ ܓܘܘܒ ܠܗܘܢ. ܐܡܝܪܗ ܩܐ ܕܝܗܝ، ܩܕ ܓܘܘܒ ܠܗܘܢ، ܐܡܝܪܗ ܩܐ ܕܝܗܝ ܒܬ ܒܩܪܢܘܟܘܢ ܚܕ ܒܘܩܪܐ. ܐܡܘܪܘܢ ܩܐ ܕܝܝ، ܡܥܡܘܕܝܬܐ ܕܝܘܚܢܢ ܡܢ ܐܝܟܐ ܝܗܘܐ؟ ܡܢ ܫܡܝܐ ܝܗܘܐ ܝܢ ܡܢ ܒܢܝ̈ܢܫܐ ܝܗܘܐ؟ ܝܥܢܝ ܡܪܢ ܒܥܐ ܐܡܪ ܩܐ ܕܝܗܝ، ܗܝ سلطة، ܗܘ ܫܘܠܛܢܐ ܕܝܘܚܢܢ ܡܥܡܕܢܐ ܐܝܬ ܗܘܐ ܠܗ ܩܕ ܐܬܐ ܠܗ ܫܘܪܐ ܠܗ ܡܥܡܘܕܐ، ܣܒܒ ܡܥܡܘܕܝܬܐ ܠܝܬ ܗܘܐ ܩܕܡܬܐ، ܝܗܘܐ ختان، circumcision ܝܗܘܐ. ܐܝܢܐ ܝܘܚܢܢ ܐܬܐ ܠܗ ܡܥܡܘܕܐ ܡܢ ܢܓܣܬܢ، ܒܐܡܪܐ ܬܘܒܘܢ، ܣܒܒ ܩܘܪܒܢܐ ܥܠܘܟܘܢ ܡܠܟܘܬܐ ܕܫܡܝܐ. ܘܫܘܪܐ ܠܗ ܗܡܙܘܡܐ ܒܣ ܐܬܝܬܐ ܕܡܫܝܚܐ، ܫܘܪܐ ܠܗ ܗܡܙܘܡܐ ܐܡܝܪܗ ܐܢܐ ܡܥܡܘܕܐ ܝܘܢ ܩܐ ܕܝܘܟܘܢ ܒܡܝ̈ܐ، ܐܝܢܐ ܗܘ ܕܒܐܬܝܐ ܝܠܗ ܡܢ ܒܬܪ ܡܢܝ ܒܘܫ ܚܝܠܢܐ ܝܠܗ ܡܢܝ، ܐܢܐ ܠܐ ܝܘܢ ܚܫܝܚܐ ܬܣܡܬܐ ܕܨܘܠܗ ܫܩܠܢ، ܗܘ ܒܬ ܡܥܡܕ ܠܘܟܘܢ ܒܪܘܚܐ ܕܩܘܕܫܐ ܘܒܢܘܪܐ. ܟܠ ܐܢܐ ܡܢܕܝܢ̈ܐ ܝܘܚܢܢ ܡܥܡܘܕܐ ܫܪܘܝܐ ܝܗܘܐ ܒܐܡܪܐ. ܡܪܢ ܒܐܡܪܐ ܝܠܗ، ܡܐܝܟܐ ܝܗܘܐ ܗܝ ܣܘܠܛܐ ܩܕ ܝܘܚܢܢ ܡܥܡܕܢܐ ܐܢܐ ܡܢܕܝܢ̈ܐ ܒܥܒܕܐ ܝܗܘܐ؟ ܘܐܚܢܢ ܟܠܢ ܒܝܕܥܝܐ ܝܘܚ ܩܕ ܝܘܚܢܢ ܠܐ ܝܗܘܐ ܡܢ ܟܐܦܐ ܐܬܝܐ. ܣܒܒ ܡܢ ܩܕܡ ܥܕܢܐ ܦܝܫܬܐ ܝܗܘܐ ܢܘܒܝܬܐ ܓܘ ܡܠܐܟܝ ܕܝܠܗ ܗܘ ܢܒܝܐ ܐܚܪܝܐ ܓܘ ܐܘܪܝܬܐ، ܢܒܘܝܐ ܝܠܗ ܒܐܡܪܐ ܝܠܗ ܒܬ ܫܕܪܢ ܐܝܙܓܕܐ ܕܝܝ، ܒܬ ܫܕܪܢ قاصد ܕܝܝ، ܒܬ ܫܕܪܢ مبعوث ܕܝܝ، ܫܒܘܩ ܡܬܚ ܠܗ ܒܕܐܗܐ ܡܢܕܝ، ܒܬ ܫܕܪܢ messenger ܕܝܝ، ܡܢ ܩܕܡ ܐܬܝܬ، ܝܥܢܝ ܒܘܬ ܐܠܗܐ، ܒܬ ܫܕܪܢ قاصد ܕܝܝ، ܒܘܬ ܝܘܚܢܢ ܡܥܡܕܢܐ. So ܝܘܚܢܢ ܡܥܡܕܢܐ ܠܐ ܝܗܘܐ ܐܬܝܐ ܗܕܟܐ ܡܢ ܟܐܦܐ. ܐܝܢܐ ܫܘܠܛܢܐ، سلطة ܦܝܫܬܐ ܗܘܐ ܝܗܒܬܐ ܩܐ ܕܝܗ ܡܢ ܐܠܗܐ ܩܕ ܐܢܐ ܫܘܠܢ̈ܐ ܥܒܕ ܗܘܐ ܠܗܘܢ. ܐܝܢܐ ܐܢܝ ܡܘ ܐܡܝܪܗܘܢ؟ ܬܘܚܡܢ ܠܗܘܢ ܓܢܝܗܝ. ܓܘܪܒ ܠܗܘܢ ܩܕ ܗܘܝ smart. ܓܘܪܒ ܠܗܘܢ ܩܕ ܗܘܝ ܨܢܝܥ̈ܐ. ܐܝܟ ܕܐܚܢܢ ܚܕܟܡܐ ܓܗ̈ܐ ܐܝܡܢ ܕܒܥܝܚ ܚܕ ܡܢܕܝ ܦܪܬܠܚ ܠܗ، ܝܕܥܚ ܚܠܛܐ ܝܘܚ، ܝܕܥܚ ܗܘ ܡܢܕܝ ܕܝܠܗ ܒܥܝܚ ܐܡܪܚ ܠܗ ܩܐ ܕܗܘ ܐܢܫܐ، ܒܝܕܥܝܐ ܝܘܚ ܓܢܢ ܓܘ ܠܒܢ ܐܚܢܢ ܚܠܛܐ ܝܘܚ، ܐܝܢܐ ܒܥܝܚ، ܐܝܟ ܕܐܡܪܚ ܠܗ ܒܠܫܢܐ ܕܥܪܒܝ، ܠܦܠܦܚ ܠܗ مثلا. So ܓܪܒܚ ܦܪܬܠܚ ܡܢ ܕܐܗܐ ܦܬܐ، ܡܢ ܕܐܗܐ ܦܬܐ ܩܕ ܡܝܬܚ ܠܗ ܗܘ ܡܢܕܝ ܕܒܥܝܚ ܐܡܪܚ ܠܗ. ܐܢܐ ܐܢܫ̈ܐ ܡܘ ܐܡܝܪܗܘܢ؟ ܐܡܝܪܗܘܢ ܐܢ ܐܡܪܚ ܡܢ ܐܠܗܐ ܝܠܗ، ܓܘ ܠܒܝܗܝ، ܠܐ ܝܠܗ ܩܐ ܡܫܝܚܐ ܒܐܡܪܐ، ܓܘ ܠܒܝܗܝ ܒܐܡܪܐ ܝܢܐ، ܐܢ ܐܡܪܚ ܡܢ ܐܠܗܐ ܝܠܗ، ܡܫܝܚܐ ܒܬ ܓܘܒ ܠܢ immediately، ܒܬ ܐܡܪ ܩܐ ܕܝܢ، ܒܣ ܩܡܘ ܠܐ ܗܘܡܢ ܠܘܟܘܢ ܒܝܗ؟ ܐܢ ܝܗܘܐ سلطة ܕܝܗ ܡܢ ܐܠܗܐ، ܩܡܘ ܠܐ ܗܘܡܢ ܠܘܟܘܢ ܒܝܗ؟ ܘܬܘܚܡܢ ܠܗܘܢ ܡܢܕܪܫ ܐܡܝܪܗܘܢ، ܐܢ ܐܡܪܚ ܡܢ ܒܢܝ̈ܢܫܐ ܝܠܗ، ܝܥܢܝ سلطة ܕܝܗ، ܐܘܐ ܫܩܝܠܐ ܝܠܗ ܡܢ ܒܢܝ̈ܢܫܐ، ܠܐ ܝܠܗ ܡܢ ܐܠܗܐ، ܟܠܗ ܛܝܦܐ ܒܬ ܪܓܡ ܠܢ. ܣܒܒ ܟܠܗ ܓܫܘܩܐ ܝܗܘܐ ܠܝܘܚܢܢ ܘܓܘܫܩܐ ܝܗܘܐ ܠܝܘܚܢܢ ܐܝܟ ܚܕ نبي، ܚܕ ܢܒܝܐ ܝܗܘܐ، ܚܕ prophet ܝܗܘܐ. So ܡܘ ܐܡܝܪܗܘܢ ܣܦܪ̈ܐ ܘܦܪ̈ܝܫܐ؟ ܐܡܝܪܗܘܢ ܠܐ ܝܘܚ ܒܝܕܥܝܐ ܡܐܝܟܐ ܝܗܘܐ ܫܘܠܛܢܐ ܕܝܗ. ܘܫܘܒܚܐ ܠܫܡܐ ܕܗܘ ܟܐ ܝܕܥ ܓܘ ܠܒܘ̈ܬܐ ܕܒܢܝ̈ܢܫܐ. ܡܪܢ ܝܠܗ ܐܠܗܐ. ܒܝܕܥܝܐ ܝܠܗ ܓܘ ܠܒܘ̈ܬܐ ܩܕ ܕܘܓܠ ܠܗܘܢ. ܐܢܝ ܕܟܐ ܐܡܪܝ ܝܕܥܚ ܠܗ ܢܡܘܣܐ، ܐܢܝ ܕܟܐ ܐܡܪܝ ܕܒܝܩܐ ܝܘܚ ܒشريعة ܕܡܘܫܐ، ܐܢܝ ܕܟܐ ܐܡܪܝ ܢܛܪܚ ܠܗܘܢ 10 ܦܘܩܕܢ̈ܐ ܕܐܠܗܐ، ܐܝܢܐ ܒܚܙܝܐ ܝܘܚ ܐܕܝܐ ܓܘ ܦܬܐ ܕܐܠܗܐ، ܣܒܒ ܡܫܝܚܐ ܐܠܗܐ ܝܠܗ، ܓܘ ܦܬܐ ܕܐܠܗܐ ܕܓܘܠܐ ܝܢܐ. ܕܘܓܠ ܠܗܘܢ. ܘܚܕ ܡܢ ܦܘܩܕܢ̈ܐ ܐܡܪܐ ܠܐ ܕܓܠܬ. ܐܝܢܐ ܐܢܝ ܕܘܓܠ ܠܗܘܢ، ܐܡܝܪܗܘܢ ܠܐ ܝܘܚ ܒܝܕܥܝܐ. ܟܕ ܒܝܕܥܝܐ ܝܗܘܘ ܩܕ ܡܥܡܘܕܝܬܐ ܕܝܘܚܢܢ ܠܐ ܝܗܘܐ ܡܢ ܒܪܢܫܐ، ܐܠܐ ܡܢ ܐܠܗܐ ܦܝܫܬܐ ܗܘܐ ܝܗܒܬܐ ܩܐ ܕܝܗ. ܩܐ ܒܘܬ ܕܐܗܐ ܡܪܢ ܡܢܚܘܣܐ ܝܠܗ ܘܠܐ ܝܠܗ ܓܘܘܒܐ. ܒܐܡܪܐ ܝܠܗ ܣܒܒ ܐܚܬܘܢ ܠܐ ܝܬܘܢ ܒܐܡܪܐ، ܐܘܦ ܐܢܐ ܠܐ ܐܡܪܢ ܩܐ ܕܝܘܟܘܢ ܡܐܝܟܐ ܝܠܗ ܐܗܐ ܫܘܠܛܢܐ ܕܐܢܐ ܒܥܒܕܐ ܡܦܠܘܚܐ ܝܘܢ. ܣܒܒ ܠܐ ܒܥܝ ܦܬܚܝ ܠܒܝܗܝ ܩܡ ܐܠܗܐ ܕܟܠ ܩܕ ܓܠܝ ܠܗܘܢ. ܘܐܝ ܕܬܪܝ، ܒܘܩܪܐ ܕܝܗܝ ܩܐ ܡܫܝܚܐ ܠܐ ܝܗܘܐ ܩܕ ܒܥܝ ܝܕܥܝ ܗܘܘ، ܐܠܐ ܐܚܟܝ ܩܕ ܡܟܦܝ ܗܘܘ ܠܗ، ܐܚܟܝ ܩܕ ܡܣܠܝ ܗܘܘ ܠܗ، ܐܠܐ ܐܚܟܝ ܩܕ ܟܠܝ ܗܘܘ ܕܪܩܘܒܠ ܕܝܗ. ܐܘܦ ܐܢܐ، ܐܘܦ ܐܚܬܘܢ، ܐܝܡܢ ܕܚܕܟܡܐ ܓܗ̈ܐ ܒܥܝܚ ܒܩܪܚ ܚܕܟܡܐ ܡܢܕܝܢ̈ܐ ܒܘܬ ܪ̈ܙܐ ܐܠܗܝ̈ܐ، ܩܕ ܦܪܡܝܚ ܠܗܘܢ، ܡܫܝܚܐ ܓܫܩ ܒܝܢ ܐܝܟ ܚܕܟܡܐ ܐܢܫ̈ܐ ܦܫܝܛܐ ܟܐ ܒܥܝ ܠܢ، ܐܝܟ ܒܢܘܢ̈ܐ ܕܠܐ ܦܪܡܝ ܟܐ ܝܗܒܠ ܠܢ ܝܕܥܬܐ، ܝܗܒܠ ܠܢ حكمة. ܐܝܢܐ ܐܝܡܢ ܕܐܬܝ ܚܕܟܡܐ ܐܢܫ̈ܐ ܐܝܟ ܕܐܕܝܘܡ ܒܩܝܡܐ ܝܢܐ ܓܘ ܕܐܗܐ ܙܒܢܐ ܕܝܢ، ܩܕ ܐܡܪ ܐܢܐ ܟܬܒܐ ܩܕܝܫܐ ܠܐ ܩܒܠܢ ܠܗ، ܡܙܒܛ ܩܐ ܕܝܝ ܩܕ ܐܠܗܐ ܐܝܬܢ. ܐܠܗܐ ܕܐܟܝ ܡܙܒܛܬ، ܕܐܟܝ ܡܫܪܪܬ ܩܕ ܐܠܗܐ ܐܝܬܢ؟ ܐܠܗܐ ܪܘܚܐ ܝܠܗ. ܡܢܝ ܐܡܝܪܗ ܩܕ ܡܫܝܚܐ ܐܬܝܐ ܝܠܗ؟ ܡܢܝ ܐܡܝܪܗ ܩܕ ܡܫܝܚܐ ولادة ܕܝܗ ܝܗܘܐ ܡܢ ܡܪܬܝ ܡܪܝܡ ܒܬܘܠܬܐ؟ ܡܢܝ ܐܡܝܪܗ ܩܨܬܐ ܕܐܕܡ ܘܚܘܐ ܝܠܗ ܕܘܙ؟ ܐܢܐ ܟܠܗ خرافيات ܝܢܐ. ܐܢܐ ܠܐ ܩܒܠܢ ܗܝܫ ܢܒܝܘܬܐ ܕܝܠܗ ܗܡܙܘܡܐ ܕܪܩܘܒܠ ܐܬܘܪ̈ܝܐ ܠܐ ܩܒܠܢ ܠܗ، ܐܝܢܐ ܐܚܪܬܐ ܒܬ ܩܒܠܢ ܠܗ ܕܝܠܗ ܗܡܙܘܡܐ ܒܣ ܡܫܝܚܐ. ܐܚܢܢ ܡܢܝ ܝܘܚ؟ ܡܢܝ ܝܘܬ ܐܢܬ؟ ܡܢܝ ܝܘܢ ܐܢܐ؟ ܘܡܢܝ ܝܘܬ ܐܢܬ؟ ܩܕ ܝܗܒܚ ܗܕܟܐ ܫܘܠܛܢܐ ܩܐ ܓܢܢ ܩܕ ܫܪܚ ܗܡܙܘܡܐ ܐܘܦ ܒܟܬܒܐ ܩܕܝܫܐ ܩܕ ܓܪܒܚ ܗܡܙܡܢ ܕܡܪܝܐ ܫܚܠܦܚ ܠܗ ܠܕܗܘ ܡܢܕܝ ܕܠܐ ܚܡ ܡܢܢ. ܩܐ ܒܘܬ ܕܐܗܐ ܐܝܡܢ ܕܫܪܚ ܗܕܟܐ ܒܘܩܪ̈ܐ ܒܩܘܪܐ، ܗܝܟ ܥܕܢܐ ܐܠܗܐ حكمة ܩܐ ܕܝܢ، ܥܩܠܕܪܘܬܐ ܩܐ ܕܝܢ ܠܐ ܝܗܒܠ ܩܕ ܦܪܡܝܚ ܠܗܘܢ ܪ̈ܙܐ ܐܠܗܝ̈ܐ. ܒܬ ܗܘܚ ܐܝܟ ܕܐܢܝ ܣܦܪ̈ܐ ܘܦܪ̈ܝܫܐ، ܐܠܗܐ ܒܬ ܕܒܪ ܠܗ ܩܡ ܦܬܢ ܩܕ ܠܐ ܝܕܥܚ ܠܗ ܫܪܪܐ. ܐܝܢܐ ܐܝܡܢ ܕܐܬܚ ܒܪܘܚܐ ܡܟܝܟܬܐ، ܨܠܚ ܘܛܠܒܚ، ܝܐ ܡܪܝܐ، ܓܠܝ ܠܢ، ܓܠܝ ܠܗܘܢ ܡܢܕܝܢ̈ܐ. ܐܢܐ ܪܒܐ ܓܗ̈ܐ ܬܙܐ ܫܘܪܐ ܠܝ ܒܕܝܪܐ ܠܗܡܙܡܢ ܕܡܪܝܐ ܘܒܩܪܝܐ ܟܬܒܐ ܩܕܝܫܐ، ܪܒܐ ܡܢܕܝܢ̈ܐ ܩܪܢ ܠܗܘܢ ܘܠܐ ܦܪܡܝ ܠܗܘܢ. ܡܓܕ. ܘܗܠ ܐܕܝܐ ܠܐ ܦܪܡܝ ܠܗܘܢ. ܐܝܢܐ ܗܝܓܗ ܘܐܕܝܘܡ ܗܠ ܕܗܘ ܝܘܡܐ ܕܡܝܬܢ، ܗܡܫܐ ܟܐ ܛܠܒܢ ܗܘܐ، ܘܟܐ ܛܠܒܢ ܘܒܬ ܛܠܒܢ ܗܠ ܕܗܘ دقيقة ܐܚܪܝܐ، ܝܐ ܡܪܝܐ، ܡܦܪܡ ܠܝ ܡܘܕܝ ܝܠܗ ܗܡܙܡܢ ܕܝܘܟ. ܒܬ ܚܙܝܬ ܐܠܗܐ ܪܘܚܗ ܒܬ ܦܬܚ ܠܗ ܓܘ ܦܬܘܟ، ܒܬ ܡܠܦ ܠܘܟ ܡܘܕܝ ܦܝܫܐ ܝܠܗ ܟܬܝܒܐ، ܣܒܒ ܒܪܘܚܐ ܡܟܝܟܬܐ ܒܛܠܒܐ ܝܘܬ. ܩܐ ܒܘܬ ܕܐܗܐ ܡܫܝܚܐ ܐܕܝܘܡ ܩܐ ܕܐܢܝ ܣܦܪ̈ܐ ܘܦܪ̈ܝܫܐ ܡܘܝ ܠܗ ܚܕ مساحة، ܣܒܒ ܝܕܥ ܠܗ ܩܕ ܠܐ ܒܥܝ، ܫܪܪܐ ܠܐ ܒܥܝ ܐܡܪܝ ܠܗ، ܠܐ ܒܥܝ ܐܡܪܝ ܠܗ ܕܘܙܘܬܐ ܡܘܕܝ ܝܠܗ، ܠܐ ܒܥܝ ܐܡܪܝ ܩܕ ܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ، ܠܐ ܒܥܝ ܣܓܕܝ ܠܗ، ܠܐ ܒܥܝ ܡܘܕܝ ܒܚܛܝܬܐ ܕܝܗ، ܡܫܝܚܐ ܩܡ ܝܗܒܠ ܠܗܘܢ ܚܕ مساحة. ܐܡܝܪܗ ܚܕ ܒܒܐ ܐܝܬ ܗܘܐ ܠܗ ܬܪܝ ܒܢܘܢ̈ܐ، ܒܚܬܡܢ ܒܕܐܗܐ ܡܬܠܐ. ܐܡܝܪܗ ܚܕ ܒܒܐ ܐܝܬ ܗܘܐ ܠܗ ܬܪܝ ܒܢܘܢ̈ܐ، ܐܡܝܪܗ ܩܐ ܕܗܘ ܒܪܘܢܐ ܩܕܡܝܐ، ܒܪܘܢܝ ܚܘܫ ܐܕܝܘܡ ܟܪܡܐ ܦܠܘܚ. ܗܘ ܒܪܘܢܐ ܓܘܘܒ ܠܗ ܐܡܝܪܗ ܠܐ ܐܙܠܢ. ܐܝܢܐ ܚܪܬܐ ܦܫܡ ܠܗ ܠܗܡܙܡܢ ܕܒܒܗ، ܚܫ ܠܗ ܓܘ ܟܪܡܐ ܦܠܚ ܠܗ. ܐܢܝ ܡܢܝ ܝܗܘܘ؟ ܡܫܝܚܐ ܗܡܙܘܡܐ ܝܠܗ ܒܣ ܕܐܢܫ̈ܐ ܦܫܝܛܐ، ܛܝܦܐ ܕܠܐ ܝܗܘܐ ܝܗܘܕܝ̈ܐ، ܕܝܗܘܐ Gentiles، ܕܝܗܘܐ ܡܢ ܡܠܬ̈ܐ ܦܪ̈ܝܫܐ، ܐܚܢܢ ܓܘܗ، ܐܘܦ ܐܕܝܘܡ ܩܐ ܕܝܢ ܐܗܐ ܡܬܠܐ ܠܚܡܐ ܝܠܗ. ܟܠ ܥܕܢܐ ܕܐܚܢܢ ܒܠܟܐ ܗܘܚ ܦܠܝܛܐ، deviate، ܦܠܝܛܐ ܡܢ ܐܘܪܚܐ، ܟܐ ܚܕܪܚ، ܟܐ ܚܡܠܚ، ܟܐ ܐܟܠܚ، ܘܟܐ ܫܬܚ، ܘܟܐ ܡܒܣܡܚ، ܘܐܪܓܝܠܬ، ܐܝܟ ܕܐܕܝܘܡ ܒܚܙܝܐ ܝܬܘܢ ܢܩܒ̈ܐ ܐܘܪ̈ܙܢ، ܟܐ ܗܘܝ ܝܬܝܒܐ ܒܚܡܠܐ ܒܕܐܢܐ ܡܢܕܝܢ̈ܐ، ܘܥܠܬܐ ܕܦܫܡܬܐ ܐܝܟ ܕܐܡܪܝ ܓܘ Jönköping، ܐܘܦ ܓܘ ܨܘܡܢ، ܒܚܙܝܐ ܝܘܚ ܒܕܐܗܐ ܨܘܡܐ ܡܪܢܝܐ، ܪܩܕܐ ܘܙܡܪܐ ܘܣܟܝܐ، ܐܝܟ ܕܐܢ ܐܚܢܢ ܠܐ ܝܘܚ ܡܫܝܚܝ̈ܐ، ܐܝܟ ܕܐܢ ܐܚܢܢ ܠܐ ܝܘܚ ܒܢܘܢ̈ܐ ܕܐܢܝ ܐܬܘܪ̈ܝܐ ܕܡܢ ܩܕܡ 100 ܫܢ̈ܐ ܕܟܐ ܨܝܡܝ ܗܘܘ ܘܟܐ ܨܠܝ ܗܘܘ. ܟܠܗ ܒܘܣܡܐ ܕܐܕܝܘܡ ܒܥܒܕܐ ܝܘܚ. ܐܝܢܐ ܡܢ ܢܓܣܬܢ ܛܝܢ ܚܕ ܩܠܐ ܝܬܐ ܓܘ ܢܬܝܬܢ، ܝܐ ܒܪܢܫܐ، ܗܠ ܐܝܡܢ ܒܬ ܗܘܬ ܒܚܝܐ ܓܘ ܚܛܝܬܐ؟ ܗܠ ܐܝܡܢ ܒܬ ܗܘܝܬ ܒܚܝܐ ܓܘ ܚܛܝܬܐ؟ ܗܠ ܐܝܡܢ ܒܬ ܟܠܝܬܘܢ ܕܪܩܘܒܠ ܕܝܝ؟ ܗܠ ܐܝܡܢ ܠܐ ܩܒܠܝܬܘܢ ܠܗܘܢ ܗܡܙܡܢ̈ܐ ܕܝܝ؟ ܗܠ ܐܝܡܢ ܒܬ ܗܘܝܬܘܢ ܒܘܣܡܐ ܘܒܐܟܠܐ ܘܒܫܬܝܐ ܘܡܒܣܘܡܐ، ܒܫܩܠܐ ܒܟܬܐ ܘܒܫܒܩܐ ܒܟܬܐ ܘܒܫܩܠܐ ܦܠܢ ܘܒܫܩܠܐ؟ ܗܠ ܐܝܡܢ ܒܬ ܗܘܝܬ ܓܘ ܕܐܢܝ ܡܢܕܝܢ̈ܐ؟ ܐܢ ܒܪܢܫܐ ܐܝܡܢ ܬܘܒ ܘܕܥܪ ܠܓܒܐ ܕܐܠܗܐ، ܟܐ ܦܝܫܚ ܕܘܡܝܐ ܠܕܗܘ ܒܪܘܢܐ ܕܐܡܪܐ ܝܠܗ ܩܐ ܕܝܗ ܒܒܗ ܚܘܫ، ܐܡܝܪܗ ܠܐ ܐܙܠܢ، ܐܝܢܐ ܒܚܪܬܐ ܦܫܡ ܠܗ. ܐܚܢܢ ܝܘܚ ܓܘ ܕܗܘ ܓܪܓܐ، ܓܘ ܕܗܘ category ܝܘܚ. ܐܝܢܐ ܗܘ ܐܚܪܢܐ ܒܪܘܢܐ، ܩܕ ܒܒܗ ܐܬܐ ܠܗ ܟܣܠܗ، ܗܪ ܗܝ ܗܡܙܡܢ ܐܡܝܪܗ، ܐܡܝܪܗ ܒܪܘܢܝ ܚܘܫ ܓܘ ܟܪܡܐ، ܐܡܝܪܗ ܗܐ ܡܪܝ، ܗܐ ܒܒܝ، ܕܐܟܝ ܒܬ ܚܛܪ. ܐܝܢܐ ܠܐ ܚܫ ܠܗ. ܐܢܝ ܝܗܘܘ ܝܗܘܕܝ̈ܐ. ܩܕ ܡܫܝܚܐ ܝܗܒܐ ܠܗ ܗܡܙܡܢ ܕܚܝ̈ܐ ܩܐ ܕܝܗܝ، شريعة، law، ܢܡܘܣܐ، ܟܠܗ ܝܗܒܠ ܠܗ ܩܐ ܕܝܗܝ. ܐܝܢܐ ܐܝܡܢ ܐܬܐ ܠܗ ܐܠܗܐ ܒܓܢܗ ܓܘܝܗܝ، ܚܕܪ ܠܗ ܓܘܝܗܝ، ܐܡܝܪܗܘܢ ܠܐ ܩܒܠܚ ܠܘܟ، ܠܐ ܒܥܝܚ ܠܘܟ، ܘܡܚܝ ܠܗܘܢ ܠܙܩܝܦܐ. So ܡܫܝܚܐ ܒܩܘܪܐ ܝܠܗ، ܒܐܡܪܐ ܝܠܗ، ܐܡܢܝ ܡܢ ܕܐܢܝ ܬܪܝ ܒܢܘܢ̈ܐ ܥܒܕ ܠܗ ܨܒܝܢܐ ܕܒܒܗ، ܪܙܝܐ ܕܒܒܗ؟ ܚܙܝܡܘܢ ܣܟܠܘܬܐ ܕܝܗܝ، ܢܙܢܘܬܐ ܕܝܗܝ. ܓܢܝܗܝ ܓܘܘܒܐ ܝܢܐ ܩܐ ܡܫܝܚܐ، ܒܐܡܪܐ ܝܢܐ ܠܐ، ܗܘ ܒܪܘܢܐ ܩܕܡܝܐ. ܝܥܢܝ ܒܓܢܝܗܝ ܒܐܡܪܐ ܝܢܐ ܐܚܢܢ ܪܦܝ ܠܢ ܩܡ ܬܪܥܐ. ܣܒܒ ܕܒܝܩܐ ܠܢ شريعة ܒܐܝܕܢ، ܐܝܢܐ ܩܐ ܕܝܘܟ ܠܐ ܝܘܚ ܩܒܘܠܐ. ܘܐܢܝ ܐܚܪ̈ܢܐ ܕܝܗܘܘ ܣܡܝ̈ܐ ܘܣܩܛ̈ܐ ܘܟܘܠܓ̈ܐ ܘܛܝܦ̈ܐ ܐܚܪ̈ܢܐ ܕܠܐ ܝܕܥܝ ܗܘܘ ܠܘܟ، ܩܘܒܠ ܠܗܘܢ ܩܐ ܕܝܘܟ ܐܝܟ ܕܗܘ ܒܪܘܢܐ ܩܕܡܝܐ. So ܚܕ ܡܢ ܗܡܙܡܬܝ، ܐܢܬ ܐܝܟܐ ܝܘܬ ܒܟܠܝܐ؟ ܐܢܐ ܘܐܚܬܘܢ ܐܝܟܐ ܝܘܚ ܒܟܠܝܐ؟ ܝܘܚ ܗܘ ܒܪܘܢܐ ܩܕܡܝܐ، ܝܢ ܝܘܚ ܗܘ ܒܪܘܢܐ ܕܬܪܝ؟ ܒܬ ܬܘܒܚ ܡܢ ܚܛܝܬܢ ܘܒܬ ܕܥܪܚ ܘܒܬ ܩܒܠܚ ܠܗ ܐܠܗܢ، ܝܢ ܒܬ ܟܠܚ ܗܡܫܐ ܓܘ ܪܩܝܐ ܕܝܢ، ܓܘ ܕܗܝ ܬܚܡܢܬܐ ܕܕܐܟܝ ܕܣܦܪ̈ܐ ܘܦܪ̈ܝܫܐ ܟܠܝ ܠܗܘܢ ܗܠ ܕܗܘ دقيقة ܐܚܪܝܐ ܕܩܘܒܠ ܡܫܝܚܐ. ܕܥܪܚ ܠܒܝܬܐ ܘܬܚܡܢܚ ܘܓܪܒܚ. ܐܠܗܐ ܒܪܟ ܠܘܟܘܢ.